para no ayudarme. Sana na, na sana ko, no? Okay, ni sana na. Okay, sana hindi na kung sa ko. Thank you.
老师那不，少了。妈妈耶，妈妈耶，我。
不错呢，做的好爽。 妈妈，今天我们得要回。妈妈，今天我们得要回。我不要你，今天妈妈找来，今天我们得要回。妈妈，今天多不来哟。妈妈，过去了，过去了。妈妈，今天哪样？过去了。我希望我有把那对。哎，别人生了几年，我这里没表妹，我别人。我是干娘呗。 明明啥米明明得拿个啥爷爷没？明明啥米没得啥钱呢？爷爷把你抽个，全该得拿。你听见了？你也别得钱呢。
ยี่มันแท้ตัวอู้เนี่ยยี่ยี่ปองอะมาลูกเต้นหล่นเนี่ยดิคุณนายลิซังอ่ะกันเนี่ยตัวใครเนี่ยอ่ะตาทอดตัวคุณนายลิซังช่ามันเลยตุกูกูอ่ะที่ชาวมีเผามีเอ็งยาตะขาเลยตะพัดทอดไล่บูดีบัดดีเนี่ยตัวละตุรุเนี่ยอ่ะตาเสียเลยเล่าไปอ่ะจะกัดจะเปียวเปียวจะเปียวเปียวเนี่ย กาวไว้จุ้ยอะไรนี่กูปอกกัดปอกกัดไปปอกกัดปอกกัดปอกกัดโอ้โหสามมือดูอะไรล่ะ กูกงอ่ะทำไมไม่ซาเดียวเบียวเนี่ยไอ้เชี่ยนะเจ้าเชี่ยนะมามาเดียวอายุเชี่ยนี่อายุมันเนี่ยอะไรตามามีรู้เลยมีเรื่องอะไรเปล่าเนาะเช่าอยู่เนี่ยดาวจ่าเลยมามีรู้อยู่เนี่ยเช่าอยู่เนี่ยดาวมีเป็นอะไรมาเปล่าเลยที่ยังมาละมันเนี่ยต้องไหนมาสร้างอาหมาเปล่าละมันน่ะกูไหนจะเอาเพื่ออะไรเดี๋ยวเอาไปกำเลยนี่กินไฟแล้วทับเพื่อเดี๋ยวมาละ ต้องไหนนะสังอาจอมาเปลี่ยนละเปียวไอ้เชี่ยเดียกันเลยเปียวไม่สวยโอ้บาลเลตนาอีงานไหนไปยามแม่หาวมาลาไปไหนดิงานไหนคนนั้นเนี่ยงานไหนยานี่เปียวคนนั้นไม่ได้สังอาไม่ได้เล่าที่ดิสังอาไม่ได้เล่าลาเปียวทับเดียกันเลยคนนั้นไหนที่มันเนี่ยมันเนี่ยมันเนี่ย
Mania, Kuna Yan is Sananai, Masena, Loma, Tapia, Dwade, Tapio, Danai, Anai, Pede. No, baby, many a lady in Valley have told me. Then I said, then I like, then I sang up yet. Mania, Mammy Titanade, the Nagong, Sananai, Joe, me pede. Me pede, I'll go chow you need on jar, since I did. Ni amalu mida, benda you ni berjalan. Ni amalu mida la ngayu ni down jalan. Mi, we, tadi kami ada orang sini, alam mi pihapin le, mida le, bobo mida la. Miu le, oh, nasi le naik mana, sejauh naik lau pihapin, mida mian ida la, bajang mana dia. Mi pihapin mian biar mida le, yang jalan. Alo, ya deh so jare, bin, la zanya cakar jare, bin, la kau nari mah cakar jare, mida le. Mida, ya deh dah. Okay, kali jauh juga biarlah. Aku benar-benar ni siwa lagi ya. Kalau aku cik. Asa tau, sana yang asa tau. Hello, mewah ni tu lama dia. Benar dia kau ni ya, tu biar ni ada jauh. Nampak jauh dia ya boleh, tu mewah. Tu mian biar ni biar ni le biar ni, biar di bida, biar di bida mana biar jauh muda ya, tu dia urut dia ya mian biar ni, seni seni ni jauh dia ya mian, seni seni ni jauh dia ya mian, seni seni jauh mian biar tu aja ni dalam dia, tau tak? Jauh jauh tercu jauh ni, tercu jauh biar biar tak. Biar tu tu nak makan leh ni, tahu yang tu apa yang mana yang kain dah lama jual kat leh ni. ไอ้ผู้บ้านนะคุณวะเดี๋ยวถ้าถ่ายพี่โอจ้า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 ถ่ายถ่ายก็เบี้ยวจ้าเราไม่จู้จ้าเราไม่นี่ไอ้ลูกถ่ายลูกใครก็ไม่จู้ว่าเราไม่ดิวนี่เท่าไหร่ใส่ถ่ายลูกไอ้ลูกจู้ว่าเราไม่ดิวแกงงูดีแกงงูแกนี่เป็นเชิงซาลูบีมาเลยมีอะไรเบี้ยวดอกไหมงาตั้งงาชีเนี่ยบี ป่าวอะไรนะพี่วายฮัลโหลตาใส่เดินยาวหนิวิมายาคุณยายเล่าว่าป่าวอะไรอยู่บนโลกอืมป่าวเดินยาวอืมใส่เดินยาวไอ้พนักงานยาวไอ้เจียนยาวไอ้ทีนี้เนี่ยไอ้ตรงนี้อะไรตรงมาเลยไอ้ยี่น้องฮะไอ้ยี่น้องอะคิดว่า ดีแต่แล้วเราต้องยาเนี่ยปีปีสเปเชียลว่าละต้องยาต้องหกวันเลยอะบอกหูเอาเอามาตัวตัวมีอะไรแต่ยาเลยไอ้หูจ้าอะคู่บาลเลยกูอะยาใส่น้าเลยมาจ้าวใช่ไหมตัวไอ้นี่มามาเนี่ยเราดูโลเซลายาเลยไม่ได้ยามีอะไรอะบอกว่าอันนี้ดีเอาดีต้องยาเราไปมามิโลอะเอาดีต้องยาเราไปแล้วว่าละ ยังไม่เนี่ยยังน้องคอยอะไรจีเบสก็ไปดาวคอยจีเนี่ยดูเต้เต้เนี่ยละบ่ใส่จีเนี่ยละอากูว่าสักปีสี่เหี่ยวเต่ากุยเอาที่เรามาเอาสักก็รอรู้มั้ยยี่เหมียวเอาเที่ยวที่เราดูเวลาละกันมันมีอุลละใจอ่ะ
你明明上没上呢，妈咪上你嘞。给表示干哪么疼了，好了。人家干么也怕呀，真的呀！我好不是老婆，我干不了鱼。这女的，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 这女妈爷爷忙哩呀，瓜子呀喂，啊，过年的吃的，看着看嘛喂，不要啊白喂你的。我讲单车做哈，妈爷爷过好天嘛。我讲这个妈妈都要，都阿妹，都妹，都妹的啦，不是妹。哎。你该搞的。我查马乌。你怎么查马乌？哎。后面家在敲的了。不是不是。妈妈，我们地多地大，哎，阿蛋呢？嘟嘟嘞，白肉哎嘞，欧奶呀呀，嘟嘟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 ，欧奶片。别呀，哎妈，哎你阿妈不，哎妈，格里妈没必要得吃哪汤呢啦？怕的阿罗，都咩阿蛋呢？要不要阿罗？哎，都卡白么嘞？都不要，都罗三嘞罗啦。咱们也比话，比地也比多比。再弄那哈的，宽的，洗的面哈宽了，我看这大家屋里，几的一边，粗一的，哎，窄的老宽了，粗一的。老嘛，恰的吧，沙滩的还没洗不，么嘞，这得一样高嘛高。就没几包，我这看着完了，为哪出大了队的，都落硬些嘛，不压都提嘛。哎呦，啥的，啥月啥的呢？为出的队，买一双红哪里呀？硬看看。你问你认得不要？哎嘞，我把皮带嘞。米糊羊肉豆汤，咖喱干辣豆汤汤。别听了，羊来大片一片里面。羊来那么高，不老那带哇？冇不老那带哇？别弟弟了，谁不老高了？好嘞，哒哒，好嘞。妈妈，你米地亚的羊呢？哈的，米地亚路、班加路羊呢？白兰地啦，妈妈耶。哎，白兰的，带带带大路线。哎，那不江西的，江阿妈家江陵西的，都阿户江苗子也过湖北去嘛。哎，这样阿子呢不老的，这样阿子呢懂了你啦。哎哎，你啊你。阿妈咪别嘞，你哎讲的苗子的，别闹哎你的，江边那里啊，盖呀里边的。哎啦，小妹说不要，别疯来疯设计要的啦，累到你牙牙嘞。没等我，都你呀，把西瓜也嘛露露面的呀，把等嘛。也苗一杯嘛，带起，带也都会陪那里啊，陪那俺的，俺的小妹都说啥。
ဲ့ဒါပုံလုံးဝမကင်ဘူးနောက်လဲဆက်လိုက်အောင်ရောင်းတဲ့ရောင်းတော့ဘူးတဲ့ဟုတ်ကဲ့ကြည့်နေရမှာမာမင်းကထားလိုက်လို့ဖြစ်ပါတော့မာမင်းကဈေးတည်ကျင်လို့လေဒီကောဈေးတွေတည်ကျင်လို့မေးတဲ့ဟာကိုကြည့်ဦးတကယ်လောက်ကြရင်ဒီကောကအများကြီးပြန်ထွက်တယ်ရတနာဆိုးရတနာဆိုးရတနာဆိုးလို့အဲ့လိုတက်ဆက်အများကြီးရတယ်တနည်းတနည်းတိန်3000လောက်ဝင်တဲ့ဟာအဆောက်လို့ရေးလို့လို့ရတာလေတိန်ပေါင်း3000နည်းနည်းအနည်းနည်းတော့ပတ်သက်မှာမဟုတ်တာအမြတ်ကြီးပဲတိန်3000ပြန်တာနော်အာဘာဒါဘာနာနည်းတနည်းပဲလောက်လိုက်ရတာမြတ်တယ်အဲ့ဒီ construction ဒါပေမဲ့ဘဲချိန်မမြတ်ဘူးလဲဆိုတော့အဲ့ construction မကောင်းတဲ့ဟာအဲ့စကောနေမကောင်းတာလို့ပြောလို့ရှိရင်စကောဆိုတာအလုပ်သမားတွေအလုပ်သမားမှားတဲ့အချိန်မှာအဲ့ဒါစကောပေးရတာအဲ့အလုပ်သမားတွေလုပ်ရင်ပြီးရင်တန်းနေခိုးတယ်ပြောလို့ရှိရင်အလင်းလွေနေအဲ့ဟာမထိန်းနိုင်အဲ့ဟိုကိုကြစရေးတာတတ်တာတကယ်တမ်းဖိဖိစီစီလုံးထားတယ်လို့ဖြစ်ဒီထက်တောင်ပိုကြံသေးတယ်ကောင်းဆွဲရှင်းကလောက်တိုက်ရမ်းမြတ်လောက်တိုက်ရင်မဟုတ်ဘောเนาะအာ site ထဲမှာလည်းတကယ်နေရမယ်လူကနေပြီးကြည်နေရမယ်ပစ္စည်းတွေနိုင်အောင်လို့ဤအောင်ဤအောင်ဝါဝါနေနေကူကူလိုမျိုးသားတွားထားကြည့်ထားလို့မရဘူးဘာဖြစ်လို့လဲဆိုသူအေး तू ကထားဦးစင်24နိုင်မှာ16နိုင်တော့အိတ်နေလားအကောလုံးရှိသမျှဟာကိုခိုးထုတ်သွားမှာညာဘက်တရားစာခိုးထုတ်သွားမှာအဲ့လိုမျိုးလူမျိုးဆိုဗျာအဲ့လိုရှိလာရရပါဘောစိတ်သားကြီးတိန်း3000ကိုအမြတ်တတင်ရရဲဆိုတာနည်းရမဟုတ်အမြတ်တော့မဟုတ်ဘောနော်သူ့လက်ထဲငွေကြံတာဘောနော်အလုံးတောင်းလိုက်ရင်သူပြောတယ်တိန်း3000လောက်ရှိတယ်တဲ့တိန်း3000နည်းနည်းလေးကျော်တယ်တဲ့ကြံတယ်တဲ့သူဘန်နာတစ်နှစ်ပဲလောက်လိုက်တာဘော BMW ကားတကြီးကိုစီးနိုင်တာဗောတိန်တဟိုးစာ 5,000 ပေးနိုင်တဲ့ကားကြီးကိုသူစီးနိုင်တာဗောဒါရဲ့ငငယ်လေးနဲ့နောက်ဆုံးဗောကားကြီးကိုသူစီးနိုင်တာဗော construction လုပ်လို့နင့်အန်ကောအမလို့ပြောပါတယ် construction လုပ်လို့ရတယ်လို့ပြောနင့်အန်ကောလုံးအမလို့ကမမီစကားယူတယ်ပဲထင်တာသားသမီးကိုကောင်းတယ်ဆိုတာမထင်ဘူးယူရဲပဲထင်တာယူရဲပဲထင်တော့ဘယ်တော့ကအမမီရောပိုတနေရဆိုရင်တမားလောက်တဲ့လူအမ်ဘယ်ပိုကောကားကားကောထတ်တောင်းသွားသေးတယ်အဲ့ဒီနေ့တော့ပြောတာပိုကပါလာလို့ပါပြီးသူကပြောတယ်ပိုကအကုန်သူပါပြီးစီလို့ပြောထားပြီးဒါလက်ခတန်မန်းကပစ္စည်းကပိုကအကုန်ပါပြီးလို့သူပြောသွားတာသူပစ္စတ်ကမမကဝင်မပြောလိုက်ဘူးပြီးလာအောင်မယ်ဒါပြီးဈားတွေကဖြတ်တယ်ဆိုတာအဲ့ဒီကောင်တွေဘလို့နေအမစီကပတ်စံထပ်ပြီးယူသွားလဲဆိုတာအားလုံးဒါရီကအကုန်မေးထားရတာနော်မမေးလို့မရဘူး construction လုပ်တော့တန်ချောင်းဝင်တန်ချောင်းကိုကားကထည့်ရသေးရဲ့ကားက6000ကျွဲဆို6000ကျွဲထည့်ပေးရသေးရဲ့အဲတော့မလို့သိလို့ပြောတာနေတော့အိမ်နိုင်ရရောက်အကုန်ပစ္စည်းရောက်လာလို့မေးတာအဲ့ဒီအချိန်မှာသူကပြောဟုတ်တယ်တဲ့ပိုးကပါပြီးသားတဲ့အကုန်နဲ့လက်ခလည်းပါတယ်တဲ့အဲ့ဒီကောင်အဲ့လိုပြောသွားတယ်ဒီတည်းရောက်တော့နောက်နေ့ကျတော့10ရက်လောက်လဲကွာသွားအောင်စကားနောက်တမျိုးပြောသွားတယ်။တိုင်းနေပဲချိန်စားပြီးမှလည်းငါနေကိုစောင့်နေတကားပိတ်ဖို့မရှိတာပေါ်ပြီးတော့အောင်မလဲ။ချိန်စားဖို့တန်ချောင်းနေ18မီလီတွေဝယ်ရတယ်
16 มิลลิ 24 มิลลิโลนะซะนะซะมิลลิโลเวยอ่ะแต่จ้างยี่จี้เวยอ่ะอ่ะปูก็ปูก็แท้ปองเลยสว่าตีบีตาไอ้สอกกองอ่ะง่าเมียวปูก็ลาตองมาดิแหละตูเปล่าတော့อกบาบีตาแหละนี่อามาแหละไอ้โหลမျိုးโหถ้ายောက်จ้าเล้เลยคาเรชั่วๆๆๆ โอ้โหถ้าเปล่าไม่สู้ชั่วๆเปียๆคาได้ฉิ่มเหมี่ยวပြီးတော့ပြောလိုက်လို့ရှင်ကပြီးတော့ပေးရောသူတို့အမြတ်ထဲကလောက်အားက9တိန်း8တိန်းလောက်ယူထားတဲ့ကိစ္စပစ္စည်းဘဝကိုဥစား9တိန်းကျော်6တိန်းပဲထားပြီးတော့လာလာလောက်ပြန်ရတယ်သူတို့ပြောတယ်ငါမှုမဲမဟုတ် ဒါတွေကငါမေလို့တုံးလို့ခံရတာငါတို့ကသင်္ကန်းစာယူတတ်ရမှာကဲတားရာခဲ့တော့နော်ဒီစား2မိနစ်ရှိပြီပြိတ်လိုက်တော့မယ်